မင်္ဂလာပါရှင်ဆရာကြီးမင်းတင်ခါရေးသားသောမနုမယကွန်ပျူတာဆောင်ကိုဖတ်ပြပေးနေတာဖြစ်ပါတယ်ရှင်ဒီနေ့ဖတ်ပြပေးခြင်းတဲ့ခေါင်းစဉ်ကတော့အုံတို့နဲ့ချက်သောငဖေးငဆုပ်ဟင်တနေ့တနေ့ကျွန်ုပ်နေထိုင်ရာမော်ဘီမြို့စုံမယန်းတလင်းတောဆက်ရှိအယူရောမင်္ဂလာခြံတွင်းသို့ကျွန်ုပ်ဤမိတ်ဆွေကူပီတာရောက်ရှိလာလေသည်သူသည်ကျွန်ုပ်ကိုမြင်လျင်မြင်ချင်း Good morning good night ဟုကိုယ့်ရုပ်ကာယနှုတ်ဆက်လေသည်အလိုကူပီတာကြီးရောက်လာပြီကိုဒီနေ့မနက်စာဘာဟင်းနဲ့စားချင်တယ်လဲပြောဗျာကြောက်ကိုယ်တိုင်းချက်မယ်ဟုကျွန်ုပ်ကပြောလိုက်လေရာ၎င်းကူပီတာကြီးကငဖေးငဆုပ်ချက်ကွာဒါပေမဲ့ရိုးရိုးမချက်နဲ့ကွာအုံနိုထက်ချက်အုံနိုနဲ့ချက်တဲ့ငဆုပ်ဟင်းဟာတိတ်ပြီးတော့စားလို့ကောင်းတယ်သွေးတိုးရှိတဲ့လူဆိုရင်တော့ဘယ်စားလို့ရမလဲကွငါမကသွေးတိုးတာတွေပါတယ်မရှိပါဘူးပြီးတော့ချင်မောင်ကိုဟင်းချိုချက်စားပေါ့ငပိကောင်ကလေးလေးကြော်ကွာပြီးတော့မုံလာအုပ်ကိုရင်နှင်းနဲ့ဖြိုးပြီးတုပ်ထမင်းစားပြီးရင်တော့အချိုတေးဖို့လူသေးတယ်အချိုဝေးကိစ္စကိုတော့အကြအနာမလုဆမ်းမနဲ့ကွာဖြစ်ခဲ့တဲ့ဆံမြန်လှုပ်ဆံပါလက်ဖက်ရည်ကိုနွားနှုတ်နဲ့မဖြိုနဲ့ကွအုံနှုတ်နဲ့ဖြိုပြီးတိတ်ဆံပါဟုပြောလေ၏ထို့ကြောင့်ကျွန်ုပ်လည်းဂျလီဘီမောင်စုတပိတ်ကလေးနဲ့အတိုင်ပင်ကကွန်ပျူတာစီးစားရအတွက်ငဖေးချစ်များအုံနှုတ်များကိုစီစဉ်ရှင်းပြရလေတော့၏အလုံးစုံကြက်ပြီးသောအခါ၌ကွန်ပျူတာကြီးအားထမင်းမွေးကိုပြင်ကကျွေးမွေးလေ၏ကူပီတာကြီးသည်ထမင်းကိုမိန်ချက်စွာစားရင်းနဲ့ကျွန်ုပ်အား very good very bad ဟုပြောပြန်လေ၏ထို့ကြောင့်ကျွန်ုပ်ကဘယ်လိုဖြစ်တာလဲဟုမေးရလေတော့၏ထို့အခါကူပီတာကြီးကထမင်းကျွေးတာကကောင်းနေလေကွာဒါကြောင့် very good လို့ပြောတာဒါပေမဲ့နေ့တိုင်းမစားနိုင်ဘူးကွာဒါကြောင့် very bad လို့ပြောတာဟုပြန်ပြီးပြောပြန်လေ၏နေ့တိုင်းစားကြရင်တော့ကူပီတာကြီးနေ့တိုင်းလာခဲ့ပေါ့ဗျကျွန်ုပ်ကဤသို့ပြောလိုက်လျာကူပီတာကြီးကခေါင်းကိုတွင်တွင်ရမ်း၍မဖြစ်နိုင်ပါဘူးငါလူရငါမကခေါင်းစဉ်တက်လို့မရတဲ့အလုပ်တွေကအများကြီးကွာဘောလုံးပွဲကြည့်ရတယ်ကွာတို့အဖိုးကြီး၄-၅ယောက်စုပြီးတရားကိုညင်းရသေးတယ်ကွာဟုပြောပြန်လေ၏ဟာကူပီတာကြီးကလည်းတရားထိုင်တာမဟုတ်ဘူးလားဟုကျွန်ုပ်ကပြောလေရာတရားထိုင်တာမဟုတ်ဘူးကွာတရားထိုင်တာကဘာပြဿနာမှမရှိဘူးကိုယ့်ဘာသာကိုတိအောင်ထေထိုင်ုံပဲအခုကဒီလိုမဟုတ်ဘူးကွာငါတို့အဖိုးကြီး၄-၅ယောက်ဟာသူလေးတရားမရသေးကိုလေးတရားမရသေးပြီနဲ့လူရှင်းတဲ့လက်ဖက်ရည်ဆိုင်မှာထိုင်ပြီးသူတရားမှန်တယ်ကို့တရားမှန်တယ်ငင်းကြတာကိုကွာမွေးနေတဲ့လူနှစ်ယောက်သူထက်ကချမ်းသာကြတယ်လို့ပြောနေတယ်လို့ပါပဲကွာဒါပေမဲ့လေအကျင့်ဖြစ်သွားတော့ဖျက်လို့မရတော့ဘူးကွာအချိန်တန်ရင်အဲ့ဒီလက်ဖက်ရည်ဆိုင်ကိုရောက်သွားရောတခြားအဖိုးကြီးတွေလည်းရောက်လာကြတော့တာပါပဲကဲလူစုံပြီးဆိုရင်တော့ငင်းကြတော့တာပါပဲအဲ့ဒီစပွဲကိုလေတခြားလူတွေကမထိုင်ဘူးကွာတို့အဖိုးကြီးခြောက်အတွက်ခြံထားတယ်အဲ့ဒီစပွဲကိုလက်ဖက်ရည်ဆိုင်လာနေကြခလေးတွေကဓမ္မဖိုက်တင်းစပွဲလို့နာမည်ပေးထားကြတာကိုကွာဟုကွန်ပျူတာကြီးကရီမောကပြောလေ၏အဘိုးကြီးတွေစုံပြီးတရားဆွေးနွေးတာမဟုတ်ဘူးလားဟုကျွန်တော်ကမေးပြန်လေရဘေကလာဆွေးနွေးရမလဲကွာငင်းကြတာကွာတခါတလေများရန်တောင်ဖြစ်ကြသေးတယ်တနေ့ကအဘိုးကြီးတယောက်ကပြောရင်းနဲ့စိတ်ကိုမထိန်နိုင်လို့ထိုးမိကြိတ်မိလှုပ်ပြီးအင်းကြီးတောင်ချွတ်လေအဲ့လိုချွတ်လိုက်တော့မှငငယ်တုန်းကရင်ဘတ်မှာထိုးထားတဲ့စာကပေါ်လာတာကိုကွာဟုကွန်ပျူတာကြီးကပြောလေ၏ဘာစာနဲ့ဘာရောက်လဲကွန်ပျူတာကြီးရဲ့ဟုကျွန်ုပ်ကမေးလေရာကွန်ပျူတာကြီးကရင်ဘတ်မှာထိုးထားတဲ့ပုံကကြက်ကားပုံကွာစာကတော့ဒီမောင်အချစ်လေဒီဂျေးဆိုတဲ့စာကွာလက်လက်ရေးရပြီးစားမှကြက်ကားတွေတိတ်ပြီးခစ်စားတာဗဟန်းဘက်မှာကခက်ချိုချိုမိမ့်မတရားဟာကြက်ကားတဝီဝီနဲ့ကွာလူတိုင်းသူ့ကိုသိတယ်သူ့ကိုလေဒီဂျေးလို့ခေါ်ကြတာကိုစိုးစိုးကငါပြောတဲ့အဖိုးကြီးကအဲ့ဒီတုန်းကလေဒီဂျေးကိုတစ်ဖက်သက်ဆွဲလန်းခဲ့ရပုံရှိတယ်ဒါကြောင့်သူ့ရဲ့ရင်ဘတ်မှာ
ไอ้สานเนี่ยไอ้ปงกูโทรหาบ่กว่าอะแต่จีลาโลเลยเตยาริบาริไล่ซ่าหาบ่กว่าดาบิเมอะกูโลใส่ซอบีอิงกูฉิไลดอนงงีตรงอ่ะจองเฟ่ได้กิสสาก็ป่อลาหาบ่ดีดอเจนเนี่ยหลูริก็ต้องมันบีอิงกูเปลี่ยนเมียวบ่คายหาเด้กว่าไอ้มาตูเนี่ยยังผิดเดอโพจีก็เค้าเหมียวอปูริไม่เปียวซ่ำมาเนี่ย เชื่อไหมก็ไอ้สารเนี่ยไอ้เจ้ากับปงจีก็เพี้ยนไปแล้วปีมาจังเลยสกับพี่ลูกอันไหนด้วยนะบ่งารู้เลยงูอาจจะยิ่งแต่นาบ่กว่ามันนี่ต้องมันบีเพี้ยนไปเลยอะไรคันนี้เรื่องพี่ตัวลูกบ้าไปงารู้ยังสบายหาเลยแต่ยาวเว้ยมันหอบตัวบุแต่มาไฟเดนสบายเพี้ยนดีบีดาวิเมลเลยอาเชนจ่าเองโดนมาตัวบีบ่มันนี่นายมูเฮอีดูพี่เลยดีจะนอกดีกูมีราจีอา ยิงคงใจมาผิวไปชิมอนนี่เลยทุนออกมาจะนกกะนี่ว่าองค์กูบิดาจีเอ๋ขมยารู้อสุกาเลยแต่ยาวไว้มานี่นะมะกาวมูเชียนพี่ดามะกาวมูสุราตีบาลีเน่ป้าพี่รู้อะไรกูใช้บิวลงนี่จ้าเลยพี่อาหูมีเรื่องเลยฮะพ่อวันทุยังเมื่อดีสุดเดชสุราดียาตาโกแต่เช้ามาบ้าเบ้ตู้จีเบลูเล่าเล็กคำเลยกว่าทำไมแม่ทำไมซาเร่ขามา ปูราเสด็จกลิ้วซาลายามาชานูรากว่าชานูราโน้มไม่น่ากว่าตาเจ้าปูราเสด็จเอาตีเลียนเนี่ยเงี้ยดีกว่าดูว่าเช่นนี้อะไรมั่วละเดี๋ยวรู้ไว้เหี้ยงารู้มาเลยยิ่งไรจะคงไรใจยิ่งงานนู้นนู้นต่อเลยกว่าปีกันในเจียนอ่ะยังตาตุ้ยนี่น่ากว่าตาเจ้าไอ้ธรรมะไฟเดียววันนี้กูงารู้ลูจิชายอ่ะสวยนี่ร่าหูเปลี่ยนเลย เขาบอกมาแบบนี้จะนึกว่ามีเลียกูบิดาจีก้ามีลีเวนี่เส้นลูเนตุยเชียร์ยาดุยเล่าไปตัวเบียร์อะไรนั่นห้องยาละมีผู้มาแต่ดาวุสุระมีคนอะไรตีบาร์เลยกว่าจำไม่ตัวเย็บยันน่ะจะคู่กูลีลีนั่นเนี่ยเส้นอะไรเด็กขาดไอ้มีงานที่มาปีนยาเรนูต้อนเลยมั่วละไอ้อันนู้ก็ลีดีกูมีงานสวยนี่ละห้องเขาเปลี่ยนมีรถเส้นอะไรจีเหงาตัวไม่หูสุก้า จะน้อยจะบังกูตัวอีเล็กที่จีพีบังกันเลยทุกอาโอ้ยชิมวยจะน้อยเฉยด้วยมาพี่ช่วยมิวทุกสาวทั้งตาลีดอดได้